ເມື່ອຍພີ່ນ້ອງເອີຍ. ກະລອມ. ກະລອມ. ເຮັດຫຍັງອີ່ຫຼ້າ ເຮັດຫຍັງລູກ? ກະລອມ. ສະບາຍດີເບິ່ງດູ ຢູ່ໃສ ຢູ່ໃສນີ້? ຢູ່ນີ້ ຢູ່ນີ້. ເອີ ສະບາຍດີກັນ ຢູ່ນີ້ກະ ສະບາຍດີ. ເຮັດຫຍັງຕົກຫຼຸມນະ? ສະບາຍດີກ່ອນ ສະບາຍດີ ປຸ້ນປີນໜ້າ. ເພິ່ນຢາກນັ່ງຫຼັງພີ່ນ້ອງເອີຍເນາະ. ເອົາ ບ່າວລີກະໄດ້ພາກັນໄປເຮັດແອັບທະນາຄານມາແລ້ວພີ່ນ້ອງເອີຍເນາະ. ຍັງບໍ່ໄດ້ເດີພີ່ນ້ອງເດີເນາະ ຕາມທີ່ບ່າວລີແຈ້ງພີ່ນ້ອງໄປມື້ວານນີ້. ເບິ່ງ ຊິຂໍເລົ່າແບບນີ້ກ່ອນ ເບິ່ງແປັບໜຶ່ງ. ມີແຕ່ບ່າວລີໄປເອົາເອກະສານຫັ້ນແຫຼະໄປສົ່ງໃຫ້ເພິ່ນ ພີ່ນ້ອງເອີຍເນາະ. ນີ້ເປັນລາຍລະອຽດຂອງເພິ່ນແຈ້ງໂຕເງິນເຂົ້າເງິນອອກອີກໂຕໜຶ່ງຫັ້ນ ເພິ່ນແຈ້ງໃຫ້ບ່າວລີຊາບວ່າ ເງິນເຂົ້າເງິນອອກຂອງບ່າວລີມີປະມານນີ້ ປະມານນີ້ເນາະ ພີ່ນ້ອງເນາະ. ບ່າວລີໄປ ພາກັນໄປເຮັດຢູ່ອີກໝ່ອງໜຶ່ງ ກະສິກອນຢູ່ອີກໝ່ອງໜຶ່ງ ແລະເພິ່ນກະໃຫ້ບ່າວລີເອົາເອກະສານແຫຼ່ງທີ່ມາຂອງລາຍໄດ້ ລາຍອອກ ລາຍຈ່າຍວ່າມີຫຍັງແດ່ ຫຍັງແດ່ ບ່າວລີກະຊີ້ແຈງ ຊີ້ແຈງ ຊີ້ແຈງ ຊີ້ແຈງໄປ ແລ້ວກະເພິ່ນກະໂອເຄ ເພິ່ນຮັບຮູ້. ແລ້ວບັດນີ້ລະບັນຫາມັນມີຢູ່ວ່າ ເບີເກົ່າຫັ້ນ ບ່າວລີບໍ່ໄດ້ໃຊ້ແລ້ວ ເບີຕອນທີ່ເຮົາໄປເປີດແອັບທະນາຄານນະ ບໍ່ໄດ້ໃຊ້. ບັດນີ້ແຫຼະ ມາປ່ຽນເບີໃໝ່ ແຕ່ຮູ້ສຶກວ່າບ່າວລີມາປ່ຽນແລ້ວຢູ່ໂຣບິນສັນ ມາປ່ຽນແບບວ່າເຮົາແຈ້ງເບີໃໝ່ ວ່າເຮົາປ່ຽນເບີໃໝ່ແລ້ວ. ບັດນີ້ແຫຼະ ເພິ່ນແຈ້ງບ່າວລີມາວ່າ ໃນແອັບນະ ມັນບອກວ່າຢ້ານມັນມີບັນຫາທາງຫຍັງ ທາງເທັກໂນໂລຢີຫຍັງຈັກຢ່າງນີ້ແຫຼະ. ມັນກໍເດີ. ເຄພັດຂອງຄຸນຖືກລະງັບການໃຊ້ງານຕາມ ພ.ລ.ກ. ມາດຕະການປ້ອງກັນ ແລະ ປາບປາມອາຊະຍາກຳທາງເທັກໂນໂລຢີ. ຄືເບີມັນນະບໍ່ຕົງກັນ ເບີບໍ່ຕົງກັນ ເບີເກົ່າຫັ້ນມັນຜູກຢູ່ໃນແອັບ ແຕ່ວ່າເບີທີ່ບ່າວລີໃຊ້ໃນປັດຈຸບັນນີ້ມັນເປັນອີກເບີໜຶ່ງນະ. ເພິ່ນກໍເລີຍວ່າໃຫ້ໄປປ່ຽນເບີ ໃຫ້ໄປປ່ຽນເບີ ແລ້ວກະຈັ່ງຊິສົ່ງເລື່ອງໃຫ້. ກໍເລີຍ ບ່າວລີກໍເລີຍມາ ພາລູກມາຫຼິ້ນໂຣບິນສັນ ແລ້ວກະມາຊື້ເບີ. ຈິງໆ ເຮົາບໍ່ມີອາລົມຫຼິ້ນດອກພີ່ນ້ອງ ແຕ່ວ່າລູກເພິ່ນຢາກຫຼິ້ນກໍປ່ອຍໃຫ້ເພິ່ນຫຼິ້ນຫັ້ນນະ. ດ້ວຍໃຈນີ້ ໂອ້ ມັນຕັນຕຶ້ງມຶນໄປເບິດ ງົງໄປເບິດຕອນນີ້. ແຕ່ລູກສາວມານຳກໍຕ້ອງຕາມໃຈເພິ່ນແດ່ ຂັດເພິ່ນກໍໃຫ້ ພາເພິ່ນໄປຫຼິ້ນອີ່ຫຍັງ ແລ້ວກະໃຫ້ເພິ່ນຫຼິ້ນຈັກໜ່ອຍ ແລ້ວກໍໄປຊື້ເບີ. ໂອ້ຍ ຮ້ອງດັງແທ້ອັນນີ້ ມາສຽງຕາຍແລ້ວ ສຽງຕາຍເລີຍ. ບໍ່ໄດ້ຫົວນຳເພິ່ນ ແລ້ວກໍໄປຊື້ເບີມາໃສ່ໃໝ່ ແລ້ວກໍ ເວົ້າສຽງຕາຍແລ້ວ ແລ້ວກໍ ເວົ້າສຽງຕາຍແລ້ວ. ບ່າວລີໄປຍື່ນເພິ່ນຮຽບຮ້ອຍ ຍື່ນກັບພະນັກງານໃຫ້ເພິ່ນ. ໂດຍ ເວົ້າສຽງຕາຍແລ້ວ ເວົ້າສຽງຕາຍແລ້ວບໍ່? ເອີ ໂອເຄ ຈັກຊິເວົ້ານຳລູກ ຈັກຊິເວົ້ານຳພີ່ນຳນ້ອງບາດນີ້. ກະຍື່ນ ເພິ່ນຮັບຮູ້ເລື່ອງແລ້ວ ເພິ່ນຊິສົ່ງ ເພິ່ນວ່າຊິມີ SMS ສົ່ງຫາ ຖ້າເພິ່ນປົດລັອກໃຫ້ໄດ້ ປະມານ 3 ມື້ ຫຼື 7 ມື້ ເພາະວ່າຄົນເຮັດເລື່ອງນີ້ຫຼາຍ ຄ່ອນຂ້າງຫຼາຍ ຫຼາຍແຮງ ເພິ່ນວ່ານະ ຕາມທີ່ເພິ່ນວ່າມາ. ພີ່ນ້ອງເຮົາກະມີແຕ່ສາທຸພາວະນາເດີ ພີ່ນ້ອງເດີ. ໂດຍ ມີແຕ່ຊິຈັບດີໆ ຊິຂໍອະນຸຍາດເວົ້າໄປນຳ ຊິພາແມ່ຢູລີເພິ່ນໄປກິນເຂົ້າກ່ອນ. ແຕ່ເຊົ້າພຸ້ນ ບ່າຍ 2 ແລ້ວໄດ໋ພີ່ນ້ອງເອີຍ. ເຮົາ ຮົາແລ່ນຫຼົບໄປຫຼົບມາ ໄປປີ້ນເອກະສານນັ້ນໂນ່ນນີ້ ໂອ້ ມັນບັດ ໂດຍ ລູກຫຼານ ໂອ້ຍ ຍັງບໍ່ໄດ້ຕາຍລູກ ໂດຍ ໂດຍ ບັກຊຽງຍັງບໍ່ໄດ້ຕາຍລູກ ຍັງຢູ່ ຍັງຢູ່ ເບິ່ງກ່ອນເດີ ມັນຕາຍແລ້ວ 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 ເອີຍ ມີກັບເຂົ້າບໍ່ນີ້? ຕົກໃຈ ຕົກໃຈເບິດ ຄືບ່າວລີຫັ້ນ ມີເງິນແມ່ເພິ່ນສົ່ງມາ 30,000 ເງິນແມ່ແຄດ ເງິນສ່ວນໂຕບ່າວລີປະມານ 20,000 ໜ້ອຍໆ ແຫຼະ ຢູ່ໃນຫັ້ນເນາະ ພີ່ນ້ອງເນາະ ແຈ້ງແບບຕົງໄປຕົງມາເລີຍ ເງິນປະມານ 50,000 ກວ່າບາດ ເງິນສ່ວນໂຕບ່າວລີ ຊິກົດອອກມາໃຊ້ຈ່າຍຄ່າຮັກສາແມ່ຫັ້ນແຫຼະ ເງິນບ່າວລີຍັງເຫຼືອຢູ່ໃນຫັ້ນ 20,000 ປາຍ ແລະເງິນພໍດີມີເງິນແມ່ແຄດເພິ່ນໂອນເຂົ້າມາອີກ 30,000 ກໍເລີຍເປັນ 30,000 ເປັນ 50,000 ໜ້ອຍໆ ນີ້ແຫຼະ ລວມທັງເບິດນະ ບັດນີ້ກໍເລີຍເຮັດຫຍັງບໍ່ໄດ້ ເລີຍຊະງັກເລີຍ ບັດມັນຕົກໃຈ ບ່າວລີກໍ ເພາະວ່າແມ່ນີ້ກໍຍັງຊິມີຄ່າໃຊ້ຈ່າຍອີກເດ້ນີ້ ເພາະວ່າກໍບອກບ່າວຕຽງແລ້ວວ່າບໍ່ເປັນຫຍັງເດີ ສອງສາມມື້ນີ້ດຽວຊິ ຖ້າວ່າມີບິນມາແລ້ວຊິ ບ່າວລີຊິເປັນຄົນຮັບຈ່າຍເອງ ເພາະວ່າແມ່ແຄດເພິ່ນຊ່ອຍນີ້ກໍ ໂອ້ຍ ຕ້ອງຂໍໂທດຫຼາຍໆເດີ ທາງແມ່ເດີ ທາງແມ່ແຄດຂໍໂທດແມ່ເພິ່ນຫຼາຍໆ ບ່າວລີກໍບໍ່ຮູ້ວ່າມັນຊິເກີດເລື່ອງຂຶ້ນແບບນີ້ນະ. ກໍຍັງບໍ່ໄດ້ໃຊ້ຊ້ຳ ແຕ່ວ່າກໍເພິ່ນກໍສົມເຈດຕະນາແມ່ເພິ່ນແຫຼະ ເພິ່ນກໍໄດ້ບຸນໄດ້ກຸສົນແລ້ວແຫຼະ ເພິ່ນຢາກຊ່ອຍເຮົານະ ພີ່ນ້ອງ ກໍຂອບອົກຂອບໃຈແມ່ເພິ່ນຫຼາຍໆ ມີແຕ່ກໍພາວະນາໃຫ້ມັນໄດ້ຫັ້ນແຫຼະ ພີ່ນ້ອງ ເພິ່ນຊິສົ່ງເລື່ອງປະມານ 3 ເຖິງ 7 ມື້ ໂດຍ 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 ໄປກິນເຂົ້າຢູ່ໃສຫະ? ມີແຕ່ເຮົາຊິໄປກິນເຂົ້າ ແລ້ວກໍໄປຢ້ຽມແມ່ບັດນີ້ ພີ່ນ້ອງເອີຍ ຄືໜ້າໂຮງບານ ອັນນັ້ນບໍ? ຊິໄປຫາຊື້ເຂົ້າກິນ ແລ້ວກໍຊິໄປຢ້ຽມແມ່ ຕອນນີ້ແມ່ເພິ່ນກຳລັງຟອກໄຕຢູ່ ນັ້ນແຫຼະ ບ່າວລີກໍກັງວົນຫຼາຍຢ່າງ ໂອ້ ເມື່ອຍ ພີ່ນ້ອງເອີຍ. ຄືເພິ່ນຕວດສອບເບິ່ງແລ້ວວ່າທາງບັນຊີບ່າວລີບໍ່ໄດ້ມີກ່ຽວກັບຕຳຫຼວດແຈ້ງອີ່ຫຍັງຕ່າງໆ ບໍ່ມີ ຕຳຫຼວດມາ ບໍ່ມີ ພີ່ນ້ອງເອີຍເນາະ ມີແຕ່ເພິ່ນລະງັບໄວ້ ຢາກໃຫ້ເຮົາມາຢືນຢັນຕົວຕົນວ່າເຮົານີ້ເປັນ ຍັງໃຊ້ງານຢູ່ບໍ່ ແລ້ວກະເພິ່ນຊິສົ່ງເລື່ອງ ທຳເລື່ອງໄປ ເພາະວ່າດຽວນີ້ເພິ່ນກວດເບິດເລີຍນະ ທັງຄົນໄທຄົນລາວ ເພິ່ນປິດບັນຊີເບິດ ແຕ່ເຮົາກໍ ດ້ວຍຄວາມທີ່ວ່າເຮົາເອງກໍ ເຮົາບໍ່ຄ່ອຍຮູ້ເລື່ອງນີ້ ມັນກໍຕົກໃຈ ແລ້ວກໍເງິນເຮົາມັນຈຳເປັນຕ້ອງໃຊ້ນະພີ່ນ້ອງ ເພາະວ່າແມ່ເຂົ້າໂຮງໝໍ ກໍມັນຊິຕົກໃຈ ຍິ່ງກວ່າຕົກໃຈອີກນະ ກຳລັງວ່າຊິໄປກົດເງິນມາຊ່ອຍຄ່າໂຮງໝໍແມ່ນະ ມີແມ່ເພິ່ນຊ່ອຍ ແລ້ວກໍຖ້າມັນບໍ່ພຽງບໍ່ພໍກໍເງິນບໍ່ ຕາຍແລ້ວ ຕາຍແລ້ວບໍ່ລູກເອີຍ? ເປັນຫຍັງຄືຕາຍໄວແທ້ບັກຊຽງນະ? ບັກຊຽງຕາຍແລ້ວ ນີ້ໆໆ ກິນເຂົ້ານີ້ກ່ອນໄປ ບໍ່ ອາຫານຕາມສັ່ງນີ້ນະ ນີ້ໆ ເຮົາກໍຊິລົງໄປກິນນຳ ໄປ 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 ຢ່າລົງໄປສັ່ງເຂົ້າກ່ອນເດີລູກເດີ ກິນເຂົ້າກ່ອນເດີ ເຄື່ອງ ເອົາເສັ້ນໝີ່ຄືເກົ່າຫັ້ນແຫຼະ ມັກເສັ້ນໝີ່ ເສັ້ນໝີ່ ເສັ້ນໝີ່ ເອົາມາ ໄປກິນເຂົ້າແລ້ວ ກິນເຂົ້າແລ້ວລູກ ໄປ ເອົາ ລົງມາ ໂກໂກ້ໄປ ໄປຍ່ຽວ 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 ໄປຍ່ຽວປ່າຂ້າງຫຼັງຫັ້ນນະ ໄປຍ່ຽວ ໄປຍ່ຽວ ລູກສາວມັນກໍສໍ້ໜ້ອຍໜຶ່ງ ກຳລັງຢາກສໍ້ນຳພໍ່ ບໍ່ເຫັນພໍ່ຫຼາຍມື້ເລີຍ ມັນກໍໄດ້ ເອົາ ພີ່ນ້ອງ ກໍມີແຕ່ເນາະ ທາງບ່າວລີເອງກໍກຳລັງເຈີບັນຫາເລື່ອງບັນຊີ ຫຼາຍຄົນກໍມີຢູ່ບັນຊີໄທ ແຕ່ບໍ່ໂດນ ດັນມາໂດນໃສ່ບ່າວລີຕອນກຳລັງຊິມາຮັກສາແມ່ ພີ່ນ້ອງ ກຳລັງຊິໄປຖອນເງິນມາຮັກສາແມ່ ບໍ່ຮູ້ຊິຈັກແນວໃດ ປວດຫົວຫຼາຍຢ່າງ ກໍມີແຕ່ພາວະນາຫັ້ນແຫຼະ ໃຫ້ມັນໄດ້ໄວໆ ແຄ່ນັ້ນແຫຼະພີ່ນ້ອງ ເພາະວ່າແມ່ກໍຍັງນອນຢູ່ໂຮງບານ ຕອນນີ້ກຳລັງເຂົ້າຟອກໄຕ ທາງບ່າວຕຽງກຳລັງໄປເບິ່ງຢູ່ ແລ້ວກໍເອື້ອຍຕາຫຍັງຫັ້ນລະ ບ່າວຍາວ ບ່າວນິວ ບ່າວບຸນແດ່ ເພິ່ນມາຢ້ຽມມື້ນີ້ ແຕ່ບ່າວລີມັນກໍໄປພໍ້ກັນແລ້ວຢູ່ໂຣບິນສັນ ແຕ່ເຮົາເອງກໍບໍ່ມີອາລົມຊິເວົ້ານຳໃຜ ເວົ້າໄດ້ຢູ່ ແຕ່ວ່າມັນຄິດຫຼາຍຢ່າງ ພີ່ນ້ອງ ເປັນຫ່ວງແມ່ແດ່ກໍປານນັ້ນ ຕອນແມ່ໄຄຂຶ້ນ ບັດມາເຈີເລື່ອງແບບນີ້ອີກນະ ເມື່ອຍ ສຸດແຕ່ເມື່ອຍ ຍອມຮັບເລີຍວ່າເມື່ອຍແຮງ ພີ່ນ້ອງເອີຍເນາະ. ແຕ່ວ່າຖ້າເພິ່ນກໍຕວດສອບແລ້ວວ່າບັນຊີບ່າວລີ ເພິ່ນເຊັກເບິ່ງແລ້ວວ່າມີຕຳຫຼວດມາແຈ້ງອາຍັດອາຫຍັງບໍ່ ບໍ່ມີ ໂຕນີ້ບໍ່ກ່ຽວກັນເນາະ ເພາະວ່າມັນສ່ວນຫຼາຍມັນເປັນບັນຊີກ່ຽວກັບພະນັນເດ້ ເວັບພະນັນບໍ່ ເປັນບັນຊີມ້າ ບັນຊີເຖື່ອນ ບ່າວລີກໍບໍ່ຮູ້ຄືກັນວ່າມັນເປັນແບບໃດ ບັນຊີມ້າ ບັນຊີເຖື່ອນທີ່ເພິ່ນເວົ້າກັນແຊວໆຫັ້ນນະ ເພິ່ນຮູ້ໄດ້ຈັ່ງໃດແບບໃດ ເພິ່ນກໍບໍ່ຮູ້ຄືກັນ ບັນຊີບໍ່ມີໂຕຕົນບໍ່ ຫຼືວ່າແບບໃດ ກໍໄດ້ຍິນເພິ່ນເວົ້າຄ່າວໆຢູ່ວ່າບັນຊີມ້າກໍບັນຊີມ້າຢູ່ ແຕ່ວ່າບໍ່ຮູ້ວ່າບັນຊີມ້າມັນເປັນບັນຊີແບບໃດນະ ມັນບໍ່ມີໂຕຕົນບໍ່ ມັນເປັນແບບໃດຈັ່ງໃດກໍຍັງງົງ ພີ່ນ້ອງເອີຍເນາະ. ກະຫຼາຍຄົນວ່າເງິນເຂົ້າອອກຫຼາຍບໍ່ ບ່າວລີວ່າບໍ່ໜ້າຈະກ່ຽວດອກ ເງິນໜ້ອຍຫຼືຫຼາຍ ເພິ່ນຕວດສອບເບິດ ບັນຊີ ບໍ່ກ່ຽວກັບວ່າໜ້ອຍວ່າຫຼາຍນະ ແຄ່ວ່າເພິ່ນລະງັບວ່າໄປຕວດສອບເບິດເລີຍ. ບ່າວລີໄດ້ຂໍອະນຸຍາດຢືນຄຸຍກັບພະນັກງານກະສິກອນເພິ່ນມື້ວານ ມື້ວານນີ້ບ່າວລີມາບໍ່ທັນ ເພິ່ນປິດແລ້ວ ແລ້ວບັງເອີນເຫັນເອື້ອຍເພິ່ນໄປເຂົ້າຫ້ອງນ້ຳ ເຫັນເອື້ອຍເພິ່ນໄປເຂົ້າຫ້ອງນ້ຳ ແລ້ວກໍເລີຍຍົກມືໄຫວ້ເພິ່ນ ແລ້ວກໍເລີຍຖາມເພິ່ນ ຂໍອະນຸຍາດຖາມເພິ່ນ ຖາມເພິ່ນວ່າ ມັນເກີດຈາກສາເຫດຫຍັງເອື້ອຍ ຂອງເຮົາມັນເປັນແບບນີ້ ເພິ່ນກໍເລີຍວ່າ ໂອ້ ເພິ່ນເບິ່ງປຶບ ໂອ້ ເພິ່ນຮູ້ເລີຍນະ ເພິ່ນບໍ່ຕ້ອງຖາມຫຍັງຫຼາຍ ເພາະວ່າເອື້ອຍເພິ່ນບອກວ່າຄົນມາເຮັດເລື່ອງນີ້ຫັ້ນຫຼາຍ ມື້ນີ້ເຮັດເລື່ອງນີ້ແທບຈະວ່າເບິດມື້ ເພິ່ນບອກນະ ເຮັດສົ່ງເລື່ອງນີ້ແຫຼະ ສົ່ງເລື່ອງນີ້ແຫຼະ ສົ່ງໄປ ສົ່ງໄປ ແຕ່ກະຜູ້ໄດ້ຜູ້ບໍ່ ເພິ່ນວ່ານະ ບາງຄົນຖືກບັນຊີດຳບັນຊີມ້ານີ້ກະອາດຈະບໍ່ໄດ້ ບາງຄົນກະໄດ້ ບາງຄົນຕວດສອບມັນບໍ່ມີຫຍັງແລ້ວ ເພິ່ນກໍປົດລັອກໃຫ້ໃຊ້ງານໄດ້ປົກກະຕິ ບາງຄົນເຈີບັນຊີມ້າບັນຊີຫຍັງກະແມ່ນເພິ່ນລະງັບໄວ້ ຕ້ອງລໍໃຫ້ເຈົ້າໜ້າທີ່ຫຍັງມາດຳເນີນການບໍ່ ຫຼືແນວໃດ ອັນນີ້ເຮົາກໍບໍ່ໝັ້ນໃຈນະ ບໍ່ຄ່ອຍຮູ້ປານໃດ ບ່າວລີກໍໄດ້ ມີແຕ່ຄຳວ່າບັນຊີມ້າ ບັນຊີມ້ານີ້ກໍຍັງບໍ່ຮູ້ ຈັກມັນເປັນແບບໃດບັນຊີມ້າ ກໍໄດ້ຍິນເພິ່ນອອກຂ່າວເປ້ງໆຢູ່ດອກນະ ພີ່ນ້ອງເນາະ. ແຕ່ວ່າຂອງບ່າວລີເອງກໍຄືບ່າວລີເວົ້າຫັ້ນແຫຼະ ມັນບໍ່ໄດ້ມີແບບວ່າເລື່ອງເທົາເລື່ອງດຳຫຍັງ ບັນຊີບໍ່ ບັນຊີເຮົາໃຊ້ປົກກະຕິຫັ້ນແຫຼະ ພີ່ນ້ອງ ເພາະວ່າໄປເຮັດງານຢູ່ໄທ ຕອນນັ້ນມີບັດໄທ ແລ້ວກໍເລີຍເປີດໄດ້ ເປີດໄດ້ ແລ້ວກໍນຳມາໃຊ້ໄດ້ປົກກະຕິ ເຮົາກໍມາຕໍ່ຫຍັງ ມີເລື່ອງມີລາວຫຍັງ ເພິ່ນໃຫ້ມາສະແກນໜ້າ ເຮົາກໍມາສະແກນນະ ແລ້ວກໍໃຊ້ງານໄດ້ປົກກະຕິ. ແລ້ວກະມີຜູ້ໃຫຍ່ໃຈດີເພິ່ນສົ່ງມາຊ່ອຍແດ່ ກະແລ້ວແຕ່ເວລາອັນສົມຄວນ ແມ່ແຄດເພິ່ນກະສົ່ງມາປຶບ ບ່າວລີກະຊິໄປຖອນປັບ ບັດບໍ່ໄດ້ເລີຍເນາະ ແຕ່ວ່າແມ່ເພິ່ນສົ່ງມາຕະຫຼອດ ແມ່ເພິ່ນສົ່ງມາຕະຫຼອດ ແມ່ເພິ່ນສົ່ງມາຊ່ອຍເຫຼືອເລື້ອຍໆ ເພິ່ນສົ່ງມາ 30,000 ໝື່ນປາຍ 20,000 20,000 ປາຍ ແລ້ວແຕ່ ແມ່ເພິ່ນກະສົ່ງມາຊ່ອຍຕະຫຼອດນັ້ນແຫຼະ ເພິ່ນຊ່ອຍນ້ອງລີ ຕອນນັ້ນເພິ່ນກະສົ່ງມາ 30,000 ກວ່າບາດ ສົ່ງມາຊ່ອຍ ໂອ້ຍ ຫຼາຍເຄສນະ ແມ່ເພິ່ນຊ່ອຍມາເລື້ອຍໆ ພີ່ນ້ອງເອີຍເນາະ ແຕ່ວ່າແມ່ເພິ່ນຊິສົ່ງມາເທື່ອລະຫຼັກໝື່ນຂຶ້ນນະ ແມ່ເພິ່ນຊ່ອຍຫຼາຍ ແມ່ເພິ່ນຈິດໃຈເປັນກຸສົນ ເພິ່ນຊ່ອຍຫຼາຍຄົນແຮງເນາະ ພີ່ນ້ອງເນາະ ແຕ່ວ່າແມ່ເພິ່ນສົ່ງມາແຕ່ເກົ່າ ມັນກໍບໍ່ໄດ້ມີບັນຫາຫຍັງ ບໍ່ໄດ້ວ່າກ່ຽວກັບບັນຊີແມ່ເພິ່ນບໍ່ ຫຼືວ່າກ່ຽວກັບບັນຊີບໍ່ ທະນາຄານເພິ່ນຕັ້ງຊິປິດເນາະ ເພິ່ນລະບຸມາເລີຍວ່າທະນາຄານເພິ່ນຕັ້ງຊິປິດ ເພິ່ນບໍ່ໄດ້ກ່ຽວກັບວ່າໃຜໂອນເຂົ້າໂອນອອກ ເພິ່ນຢາກປິດໄວ້ຕວດສອບຊື່ໆ ພີ່ນ້ອງເອີຍເນາະ ແຕ່ທາງເຮົາເອງມັນກໍຕົກໃຈດ້ວຍເລື່ອງວ່າບັນຊີນີ້ເຮົາຕ້ອງໃຊ້ ບັນຊີນີ້ເຮົາຕ້ອງໃຊ້ ແລະເງິນນີ້ຍັງຢູ່ໃນຫັ້ນ ເງິນຍັງຢູ່ໃນຫັ້ນ ແລະເງິນທີ່ຢູ່ໃນຫັ້ນແຫຼະ ເຮົາຕ້ອງໃຊ້ດ່ວນນະ ເຮົາຕ້ອງໃຊ້ດ່ວນ ຕ້ອງເອົາອອກມາຮັກສາແມ່ ແລ້ວກໍເລີຍວ່າມັນຕົກໃຈແລ້ວ ໂອ້ຍ ຫຍັງກໍຫຼາຍຢ່າງ ພີ່ນ້ອງເອີຍ ລຸງຕຸງນັງກໍເມື່ອຍ ຕໍ່ຈາກເລື່ອງແມ່ມາ ມາພ່ວງເລື່ອງບັນຊີອີກ ແຕ່ມື້ວານນີ້ແລ່ນມາ ບໍ່ທັນ ແລ້ວກໍຈຸກເລີຍ ພີ່ນ້ອງເອີຍເນາະ ບໍ່ຮູ້ຊິວ່າຈັ່ງໃດ ແຕ່ບ່າວລີເຮັດທຳຄລິບຖາມພີ່ຖາມນ້ອງເບິ່ງເດີ ບ່າວລີເຮັດຄລິບໄປຖາມ ເດ້ ເພິ່ນບອກນີ້ຄືບ່າວລີອ່ານນີ້ແຫຼະ ເຄພັດຂອງຄຸນຖືກລະງັບການໃຊ້ງານຕາມ ພ.ລ.ກ. ມາດຕະການປ້ອງກັນ ແລະ ປາບປາມອາຊະຍາກຳທາງເທັກໂນໂລຢີນະ ກະລຸນາດຳເນີນການດັ່ງນີ້ ໜຶ່ງ ຕຽມເອກະສານເພື່ອປົດລະງັບ ບັດປະຊາຊົນ, ໜັງສືເດີນທາງ, ສະໝຸດບັນຊີເງິນຝາກທຸກບັນຊີນະ, ໂທລະສັບມືຖືທີ່ໃຊ້ເຄພັດ, ເອກະສານແຫຼ່ງທີ່ມາຂອງລາຍໄດ້ ຖ້າມີ ວົງເລັບອີກ ຖ້າມີ ວ່າເອກະສານ ແຕ່ບໍ່ໄດ້ຍື່ນໄປແລ້ວ ເອກະສານທີ່ວ່າມາຈາກໃສ ຈາກໃສ. ເອກະສານຍື່ນທີ່ທະນາຄານກະສິກອນໄທທຸກສາຂາ. ທັງນີ້ຜົນກະທົບ ຜົນຂໍປົດລັອກຂຶ້ນຢູ່ກັບເກນພິຈາລະນາຂອງທະນາຄານນະ ເພິ່ນຊິພິຈາລະນາປົດໃຫ້ບໍ່ ຖ້າປົດໃຫ້ແລ້ວຈັກມື້ ຈັກເວັນ ອີ່ຫຍັງຊີ້ນະ. ເຮົາກະເວົ້າໄປຫຼາຍຢ່າງນະພີ່ນ້ອງ ແຕ່ກະຢ່າແຫຼະ ຈັ່ງໃດກໍພາວະນາໃຫ້ໄດ້ເດີພີ່ນ້ອງເດີ ຂອບມົກຂອບໃຈຫຼາຍໆເນາະ ທາງນີ້ກໍໄດ້. ໂອເຄ ເບິ່ງກ່ອນບາດນີ້. ບໍລິສົ່ງຫາ ບໍ່ແມ່ນສົ່ງຫາດອກ ຂໍອະໄພ ເວົ້າຜິດເວົ້າຖືກແລ້ວມົ້ວໄປເບິດລະ. ທຳຄລິບ ບໍລິທຳຄລິບກ່ຽວກັບເລື່ອງບັນຊີມື້ວານ ກໍມີພີ່ນ້ອງສົ່ງຄວາມເຫັນມາບອກປະມານ 200 ກວ່າຄອມເມັນນະ. ເພິ່ນບອກວ່າ ສະບາຍດີ ເປັນກຳລັງໃຈໃຫ້ບ່າວລີ ໄມ່ເປັນໄລຫຼອກບ່າວລີ ແຄ່ເຮົາໄປຢືນຢັນຕົວຕົນໃໝ່ ກໍໃຊ້ໄດ້ແລ້ວ ແມ່ເປັນເໝືອນກັນຈ້າ ຂອງທະນາຄານ ເຂົາປ້ອງກັນສະແກມເມີ ເຂົາກໍເລີຍທຳແບບນີ້ ໃຈເຢັນໆຈ້າ ຢ່າຣີບ ມັນອັນຕະລາຍ ຂັບລົດລະມັດລະວັງເນາະ. ເຂົາຢຸດປັບປຸງລະບົບ ບໍ່ແມ່ນ ຕອນນີ້ບໍ່ແມ່ນຢຸດປັບປຸງ. ເພິ່ນຢຸດປັບປຸງ ເພິ່ນແຈ້ງ ມີຢູ່ ມີມື້ເພິ່ນແຈ້ງ ເພິ່ນຢຸດມື້ນີ້ຫາມື້ນີ້ ເພິ່ນຢຸດຊົ່ວໂມງນີ້ຫາຊົ່ວໂມງນີ້ນະ ແມ່ນ ອັນນີ້ເພິ່ນບອກວ່າລະງັບການໃຊ້ງານເລີຍ ບໍ່ແມ່ນປັບປຸງນະພີ່ນ້ອງ. ຫຼາຍຢູ່ ໄປຕິດຕໍ່ທະນາຄານ ດຽວກໍໃຊ້ໄດ້ຕາມປົກກະຕິຄ່ະ ເຄີຍຖືກລະງັບເໝືອນກັນຄ່ະ. ແຕ່ມັນລະງັບຫຼາຍກໍລະນີ ບາງຄົນກະຖືກລະງັບຍ້ອນວ່າກົດເລກລະຫັດຜິດຫຼັງສາມເທື່ອ ເພິ່ນກໍປິດຕັ້ມຄືກັນຫັ້ນນະ ຕາມທີ່ເຄີຍໄດ້ຍິນວ່າ ກົດລະຫັດຜິດສາມເທື່ອກໍບໍ່ໄດ້ຄືກັນ. ແມ່ຕູ້ຍິ້ມໄດ້ແລ້ວ ຫົວເລາະ ໄດ້ຍິນ ໄດ້ເຫັນແລ້ວກໍມີຄວາມສຸກ. ແມ່ນ ຂອບໃຈຫຼາຍໆ. ແມ່ຕູ້ດີຂຶ້ນຫັ້ນແຫຼະ ແມ່ຕູ້ດີຂຶ້ນແລ້ວກະໄຄແດ່ແລ້ວ ບໍລີກໍ ໂອ້ ປານຍົກພູເຂົາອອກຈາກອົກ ແລ້ວບັດນີ້ປ້ຳມາເລື່ອງບັນຊີອີກ ປ້ຳຊ້ຳຍົກພູເຂົາມາໃສ່ໜ້າອົກໃໝ່ອີກ ບໍ່ຮູ້ແນວຊິວ່າຈັ່ງໃດອີກ. ໄມ່ເປັນໄລຫຼອກ ເອົາສະໝຸດໄປເບີກເລີຍ ເບີກບໍ່ໄດ້ ຍັງເຮັດຫຍັງບໍ່ໄດ້ຈັກຢ່າງຕອນນີ້ພີ່ນ້ອງເອີຍ. ທະນາຄານໃຫ້ໄປຢືນຢັນຕົວຕົນໃໝ່. ທະນາຄານກະສິກອນເຂົາປິດປັບປຸງລະບົບຂອງເຄືອຂ່າຍຕັ້ງແຕ່ 6 ນາລິການະ ບໍລີ. ແມ່ນຢູ່ ອັນນີ້ເຫັນເພິ່ນແຈ້ງຢູ່. ສະຫວັດດີຄັບ ບໍລີ ຜົມ FC ຢູ່ຝັ່ງໄທ ເລື່ອງທະນາຄານລະງັບການໃຊ້ງານຊົ່ວຄາວ ເນື່ອງຈາກຝັ່ງໄທ ໃນວັນນີ້ຄົນ ວັນນີ້ໃນຄອບຄົວເຂົາມາບອກກັນເໝືອນກັນວ່າເປັນແບບນີ້ທຸກທະນາຄານ ເນື່ອງຈາກທະນາຄານຈະທຳການປັບປຸງລະບົບເພື່ອປ້ອງກັນຄວາມປອດໄພຂອງແກັງມິດສາຊີບຮຸນເຊັນບໍ ມິດສາຊີບຮຸນເຊັນໃຫ້ກັບລູກຄ້າ ຈະທຳການປັບປຸງລະບົບໃນວັນທີ 13 ມີນາ ເຖິງວັນທີ 15 ມີນານີ້. ໜ້າຈະແມ່ນຕິໂຕນີ້ ເພິ່ນໃຫ້ເຮົາໄປຢືນຢັນຕົວຕົນໃໝ່ ເພິ່ນກວດລ້າງພວກແກັງຄໍເຊັນເຕີ ແກັງບັນຊີມ້າ ບັນຊີເຖື່ອນນີ້ ມັນຫຼາຍ ແມ່ນກໍເຂົ້າໃຈຢູ່ພີ່ນ້ອງ ຢ້ານກ່ຽວກັບໂຕນີ້ແຫຼະ ຈັ່ງວ່າກັນເນາະ. ຂໍມົກຂອບໃຈຫຼາຍໆ ພໍ່ແມ່ພີ່ນ້ອງທີ່ໃຫ້ກຳລັງໃຈເບິດສູ່ຄູ່ສູ່ຄົນເດີພີ່ນ້ອງເດີ. ບໍລີເອງກະກຳລັງຊິໄປຢ້ຽມແມ່ ພາລູກສາວເມຍມາກິນເຂົ້າ ຍັງບໍ່ໄດ້ກິນເຂົ້າແຕ່ເຊົ້າ ຜູ້ເມຍເພິ່ນກະກັງວົນນຳຫັ້ນແຫຼະ ເພິ່ນກະຫຼົບໜ້າຫຼົບຫຼັງຢູ່. ເວົ້າຫຼາຍແລ້ວບໍລີຊິໄຫ້ ເວົ້າແລ້ວຊິໄຫ້ອີກນະພີ່ນ້ອງ ເມື່ອຍລະ ເມື່ອຍແຮງອີ່ຫຼີ. ກະບາບລູກກະບາບເມຍນະ ກະບາດນັ້ນເມຍມານຳ ບັດນີ້ຫັ້ນນະ ເພິ່ນມາຢ້ຽມຍ່ານຳແດ່ ກະເລີຍພາກັນໄປເຮັດທະນາຄານ. ໄດ້ລົງໄປກິນເຂົ້າກ່ອນ ບໍ່ຮູ້ວ່າເພິ່ນອັນນີ້ຫຍັງແດ່ ໄດ້ຫຍັງກິນເນາະພີ່ນ້ອງເນາະ. ດຽວຈັ່ງຊິໄປຢ້ຽມຍ່າເພິ່ນນຳຫຼັງບາດນີ້. ກິນຫຍັງລູກ ໄດ້ຫຍັງກິນ? ເຂົ້າກັບຫຍັງ? ສັ່ງຫຍັງອະ? ເບົາສຽງໃຫ້ພໍ່ແດ່ ເບົາສຽງໃຫ້ພໍ່ແດ່ລູກ ເບົາສຽງໃຫ້ພໍ່ແດ່. ຈອດໄດ້ຢູ່ຕິເນາະ? ຄືຊິຈອດ. ສັ່ງຫຍັງໃຫ້? ບໍ່ໄດ້ສັ່ງ ເພາະວ່າທີ່ໄປສັ່ງມີເສັ້ນຂາວ ມີຂາວ. ລາວບໍ່ໄດ້ຂາຍ. ເອີ ເຝີເບິດບໍ່? ເອົາກະເພົາໄກ່ກໍໄດ້ຄັບ. ເອົາຄັບ ເອົາ. ເອີ ຮ້ານລາວຫາກໍເປີດປະ ຕະກີ້ຄືບໍ່ເຫັນ. ຫວັດດີຈ້າແລ້ວບໍ່ລູກ? ຈ້າແລ້ວ ຫວັດດີຈ້າແລ້ວ. ເອີ ໂອ້ຍ ຈັບເບິ່ງເອງເລີຍບໍ? ເມື່ອຄືນນີ້ພາເພິ່ນນອນຢູ່ຫ້ອງພັກ ພີ່ນ້ອງເອີຍເນາະ ພາເພິ່ນນອນຢູ່ຫ້ອງພັກຄືນໜຶ່ງ ນອນບໍ່ຄ່ອຍຫຼັບ ຜຶດພັດຜຶດພັດ ຈົນເພິ່ນບໍ່ຄ່ອຍນອນ. ຕຽງມັນກໍຫ້ອມ ນອນນຳກັນສາມຄົນ ຊິຕົກພໍ່ກໍຊິຕົກ ເພິ່ນນອນກາງ ພໍ່ແມ່ນອນຂອບ. ບໍ່ມີອາລົມດີເດ້ພີ່ນ້ອງ ເມື່ອຍດີບໍ່ດີ ລູກໄຫ້ ລູກຢາກໄດ້ຫຍັງແນວນີ້ກໍຍັງໄຫ້ລູກ ມັນເມື່ອຍດີພີ່ນ້ອງເອີຍ. ເຈີມໍລະສຸມ ຈັກແມ່ນຫຍັງແມ່ນຢາ ໄຫ້ ນ້ຳຕາໄຫຼນຳແມ່ກໍເທົ່າໃດເທື່ອລະ. ມາພໍ້ແບບນີ້ ຊິວ່າຈັ່ງໃດ? ເມື່ອຍ ເມື່ອຍ ຍອມຮັບເລີຍວ່າເມື່ອຍ. ໂອເຄ ໂອເຄ. ໂອ້ຍ ແມ່ ແມ່ວ່າຢູ່ກິນເຂົ້າກ່ອນ ແມ່ແຕ່ຢາກດິນ. ເມືອບໍ່ມື້ນີ້ ເມືອບໍ່ລູກ? ເມືອເຮືອນບໍ່? ກິນເຂົ້າຢູ່. ຮະ? ກິນເຂົ້າຢູ່ ກິນເຂົ້າຢູ່. ເອີ ບໍ່ທັນເມືອບໍ່? ບໍ່ທັນເມືອກໍບໍ່ເມືອ. ກ່ຽວຫຍັງຊວນເມືອກໍກິນເຂົ້າ. ຄວາມໝາຍວ່າເພິ່ນວ່າຊວນເມືອດຽວນີ້ຫັ້ນນະ. ເອີ ເມືອບໍ່? ກິນເຂົ້າອີ່ມແລ້ວເມືອເນາະ. ບໍ່ເມືອ ບໍ່ເມືອບໍ່? ບໍ່ເມືອເລີຍບໍ່ລູກ? ມີວັນທີຫຍັງມື້ນີ້? ທີ 3. ເລືອກບໍ່ຍາກ ບໍ່ຍາກ. ຮະ? ບໍ່ ຢາກກິນເຂົ້າ ຢາກຢູ່ຕິ ແມ່ຊວນ ຫຼິ້ນ ຫຼິ້ນຈົນບໍ່ຈັກຮອດທາງມາທາງເມືອ. ໂອ້ຍ ໝ່ຳໆ ໄດ້ບໍ່ລູກ? ຍາກພີ່ນ້ອງ ຖ້າເຮົາຊິໄປເຮັດທຸລະນັ້ນໂນ່ນນີ້ນີ້ ເດັກນ້ອຍໄປນຳພັນແອບ. ຖ້າມີຜູ້ເອົານະ ພໍຈັ່ງໃຫ້ຝາກໄວ້ບ້ານພຸ້ນແຫຼະ ແຕ່ເພິ່ນກໍຢ້ານເພິ່ນບໍ່ຢູ່ອີກ. ເຮັດທຸລະເຮັດວຽກເຮັດຫຍັງມັນຍາກ ດຶງໜ້າດຶງຫຼັງຢູ່. ຢູ່ແບບເຮົາໄປລ່າມຊົ່ວໂມງນະ. ເອີ ບໍ່ ພຸ້ນ ຂ້າມມື້ຂ້າມຄືນຫັ້ນແຫຼະ ພຸ້ນນະ. ໃຫ້ເອົາ ເອີ ເຮົາໄປຮອບໜຶ່ງແລ້ວ ກັບມາຕິດຄືຫຍັງ ພວງ ມາໄປຍ່າງຕາມກົ້ນຢູ່ນະ. ຢາກກິນເຂົ້າແຮງເລີຍ. ໄປ ມີແຕ່ຂໍຕົວກິນເຂົ້າກ່ອນເດີ ບ່າວລີກໍດຽວຊິໄປຢ້ຽມແມ່ ເພິ່ນຊິອັບເດດອາການໃຫ້ພີ່ໃຫ້ນ້ອງເບິ່ງວ່າແມ່ເປັນແນວໃດແດ່. ບັດນີ້ກໍຈັ່ງວ່າກັນເດີພີ່ນ້ອງເດີ. ແມ່ກຳລັງຟອກໄຕຄັ້ງທີສາມ ກຳລັງເຂົ້າຫ້ອງຟອກຢູ່. ກໍມໍ່ໆຊິແລ້ວແລ້ວ ເບິ່ງຊົງນີ້ກໍໄດ້ ຄືໃກ້ຊິແລ້ວແລ້ວ ອາດຈະໄດ້ຂຶ້ນໄປຢ້ຽມລາວຢູ່ຫ້ອງພຸ້ນແຫຼະ. ເອື້ອຍຕາຫັ້ນແຫຼະ ເມື່ອຍແລ້ວລາວກໍ ໃຫ້ກວ່ານັ້ນຕົວເອງອີກ ໃຫ້ກວ່າແມ່ຕົວເອງແທ້ໆອີກ. ເຊັດຂີ້ ເຊັດຂີ້ເຊັດຍ່ຽວແບບວ່າ ເຮົາຜູ້ເປັນລູກອີ່ຫຼີກໍຍັງບໍ່ໄດ້ຊ່ຳລາວນະ. ລາວນີ້ອົດຫຼັບອົດນອນ ຜູກຢູ່ຫັ້ນແຫຼະ ທຸກຢ່າງນະ ເຮັດທຸກຢ່າງ. ບໍ່ໄດ້ຕາຍ ບໍ່ໄດ້ມີລູກນ້ອຍ. ບໍ່ມີກໍຢ່າ ຄັນວ່າຜູ້ເຮັດບໍ່ໄດ້ກໍບໍ່ໄດ້ເດ້. ຜົວກໍນອນປ່ວຍຢູ່ ຄືວ່າປ່ວຍຢູ່ ຜົວກໍຢູ່ທີ່ບ້ານ. ໂອ້ຍ ເຈັບ. ກໍຍອມຮັບເພິ່ນຢູ່ ຍອມຮັບລາວຢູ່ພີ່ນ້ອງ ລາວອົດທົນອີ່ຫຼີ. ສະໄຕລ໌ພໍ່ເຖົ້າທອງນະ ມານອນເຝົ້າແມ່ເຖົ້າ ຢູ່ໄດ້ຕະຫຼອດ. ແຕ່ວ່າມັນກັບຜູ້ຍິງຜູ້ຊາຍມັນກໍຕ່າງກັນ ນີ້ລາວຄຸກຄີ ລາວເບິ່ງທຸກຢ່າງດີຫຼໍນະ. ຜູ້ຊາຍເຮົາກໍເບິ່ງໄດ້ຊ່ຳເບິ່ງຫັ້ນແຫຼະ. ສາວທອງນັ້ນເຮັດເບິດທຸກຢ່າງ. ຕອນເມຍລາວເປັນກໍໄປເສຍ ຜູ້ດຽວລາວນີ້. ຍອມຮັບຢູ່. ຢູ່ດີມີແຮງ ສະບາຍດີລູກ ແລ້ວຈັ່ງວ່າກັນ ບາຍບາຍ ສະບາຍດີ. ໂອເຄ ໄປເດີພີ່ນ້ອງ ດຽວໄປຢ້ຽມຍ່າອີກເທື່ອໜຶ່ງເນາະ. ໂດຍ.